ሰላመትና ትብጽሐኩም ሓይሳም መተቕበለት ናይ ዮም በርናምጅና፣ እት ሙዴርየት ግንዳዕ ገብእ ለሀላ ወራታት ፋይሕ እት ኬዋ ለኸስስ ቱ። እሊ እታ ሙዴርየት እት ክል እዳረት ዳሕየት ገብእ ለሀላ ኬዋ፣ ፋኢደቱ ወሰርገሉ ሚ ክም መስል ሱረት ዓም ለለህየብ ጽበጥ እግል ንቀድም እግልኩም ቱ። መታብዐትኩም እንሰኤ። እሊ ለእታ ሙዴርየት ልትሸቀ ለሀላ ወራታት ኬዋ፣ እብ ዓመት እት ሕፍዘት ማይ ወትርበት ለአተንከባ እንዴ ገአ፣ እት ደንጎባ እት መናበረት ለስካን ሐል ለለአመጽእ ለትፈናተ ወራታት ለሸምል ቱ። አይወ፣ አሳሰን ንሕና አወል ኬዋ ኩል ዶል፣ ያኒ፣ ናይና ዓዳት ቱ እቡ ንትናፋዕ። እዴ ለሳርጋልናሁ ክሌና ምን ዐግም ዲብ መሰጊት እንሸቄ ህሌና። ዐግም እንደ አትማምና እስክ መሰጊት ባጽሐና ህሌና። እለ ዐግም እሊ እበ ከረም ለሐልፋተና ናይ 2019 ከርባ ከዕለ። ዮም አልሐምድልላህ፣ ያኒ እብሊ ናይነ ክድመት ማይ ከደን ለልሐልፍ ይአለብናን ምን እትጃህ ዐግም። ላኪን ሹያ ዲብ ከብድ ግረ ሀላ እግልና ላይ ባጽሐናሁ አማክን ሀላና። እሊ ያኒ እብ አብዕረት ክኒ ትርእይዉ ህሌኩም ለልሸቄ ቱ። ወከምሰሌሆማ ዲብለ ነሐልፈያና ከምሰል ዶደር ወገሌ ንተህባዕነ፣ ላኪን ዮም ዓመት ማጸትነ ይህሌኒ። ሽውያ ምን ዐቀን ለዐል ሰበት ጋብአት እለ፣ እለን ኬናት እለን እትኢኮን፣ አልሐምድልላህ ተዐዋትና ህሌና። ዲብ ክሱስ ናይ ማይ ምን ዐግም ጅወ ከም አቴናሁ፣ ወዲብ ከብድ ግራማ ሄኒ በርዶ አንባትና ህሌና እዴ። ዝጀመርናዮ ዕለት ካብ ዕለት 20 ወርሒ 7 2020 ኮይኑ፣ ስጋዕ እዛ ዕለት 23 ወርሒ 9 ንሰርሕ ኣለና ማለት እዩ። ክንሰርሕ ከለና ኸዓ ንጥፈት ጽቡቕ ኣሎ። ሰብ ስጋብ 136 ኣብቲ ጽቡቕ ንጥፈት ዘሎ ማለት እዩ። ከምኡ እውን ሰብኣይ ይኹን ሰበይቲ ይኹን በዘለዎ ዓቕሙ ዝሰርሕ ከም ዘሎ እዚኣ ብረካ ፈቱ ኣነ። እሊ ሽቅል እሉ አንባትና ንሕና ዐግም ምን ለዐል እንበልስ ዲብ እለ እርደት እለ ሻባሕ እንተ ትትበህል ሻባሕ እብ አርበዕ ትጃህ ሕዱድ ብዲባ እብ ግብለት እብሊ ፍጋር ጸሓይ መትከለቤት ትዳዋባ ወእብሊ ስሜን ገድገድ ትዳዋባ ወእንክር ተሐት ደብር ከንቴባይ ወምን ለዐል ፍሸይ ምራረ ልዳዋባ። ክለ ከምሰል እኒ ዲብ እንታ፣ ሕነ ዲብ እለ ካንለ ለእርዳትና 750 ሄክታር ተ እትለ ልበ እነብር። ሸዐብ ሻባሕ እብ ርዕዮ ወበሐርስ ልናበር። እብ ርዕዮ ወበሐርስ ልናበር ዲብ እለ ካን እለ ሕነ ዲብ እለ ሐርስ ልቡ እንነብር 750 ሄክታር ቱ ለ400 እብ ሐርስ ንናፋዕ ብና። ወለ 350 ፍግሪ መሬት እንደ ትቃየረ ዲብ ከደን ሀላ እብ ብና ለኢልንቀድሩ እብ ማሽን እብ ሕኩመት እግል ልሸቄ እግልና። እለ 400 ሄክታር እለ ንሕና ምን ለዐለ ዐግም በላስና ምነ ዲብ ሰለስ አካን ለዐግም ኩሉ እንደ ከርዐናሁ ዲብ እለ አካን ለመጠ ዮም 20 ሸር 7 እብ ሒለት አዳም ወእብ አብዕረት እንደ ወዴና ንትፈረር እስክ እለ ዮመተ ዲብ እንሸቄ እትለ ባጽሓም ህሌና። እት ዐድና ኬዋ ክም ዓዳት አብዕቦታትና ምን ዘባን ቅዱም ልትነፈዖ እቡ ለዐለው ወእስክ እለ ልተላለ ለሀላ ሽቅል ቱ። ሸዐብ ኤርትርያ ሕድ እንደ አማሕበራ ለነብር ማሕበራይ ገቢል ቱ። አማሕበሮት ለእቡ ልትአመር ህውየት ቱ። ናይ ሕበር መታክሉ እብ ሕበር ጋብህ ወናይ ሕበር ሀደፉ ህዬ እብ ሕበር እት መባጽሑ ለአበጽሑ። ዓዳት ናይ ኬዋ ግሩም ሀለ። ፍዕለን ከማ ለትብል ህሌከ፣ ሕና ቀደም እላመ ግሱያም ይዐልናኒ። ምን ሰማን ዮመቴ አብዕረቱ ልቡ እንሻቄ ለልሙድ ናይላ ጀርፍ አብዕረቱ። ብለ አብዕረት ሕድ እንረዲ አካን ምን ዐቀምነ ወለዐል ናያ በዐለ ለገብአት እንራዳ ወእንሻቀያ። እዴ ሕኩማትና ብድያደ ኩልኩም ምስል ሽቃው ቴላተና ወምስል ግንሽቀ በእንስና ወተብዓትና ብጉሳም ህሌና ወብዕራይና። እሊ ሸቁል ትርኡ ህሌኩም። መሰለን እለ አካን ትሻቀል ህሌት እንዴ ሀሌና፣ መተሐትያ ህሌት ሙምክን ክትረአዋቱ፣ ክትርፍዕዋቱ፣ መቀየስ ያኒ 20 መትር ክእነ ገጽ ለዐል ህሌት ማለት። ምነ ለከፈልናሁ እትሊ። እትሊ ሐቆ ከፈልና ዘ፣ እሊ ማይ እሊ ዲብለ እንደ ከርዐና፣ እብሊ ከበድ እሊ ግረህ እግል ኢተን ሐዘሌና። ወአካንላ ምን ቅያስ ወለዐል ሰበት ገአት፣ እብ አብዕረት ሰበት ኢትሸቄኒ። ያኒ እትለ ከረምና ምን ህሌና፣ ወህታ ዲብለ እግል ትረአዋተ ዘማናሃ። እሊ ሸቁል እሊ ከምሰል እሊ ዋስል እለ መዕናሃ ሰነት ሰነት፣ ያኒ ገሌ እብ ዶዘራት መጽእ ክል ሸቄ፣ እብ ሰዳይት ሕኩመት፣ ገሌ ያኒ እብ ኖስና ምን እሊ ርሒብ ገቢል እሊ ምን ጂቡ እንደ ዳፍዓ ለአፈግር ከመካይን ለአመጽእ። ገሌ በዕረት ከምሰል በዓናት ወከምሰል መስል እንደ ወዴና እንሸቅዩ። ወዳኢመን ወአበድ ውሒድ መጽእ ወከምሰል እሊ ፈትሖ ገይስ። አዘ እሊ አስኔከ ምን ገብእ ሐተ ያኒ እንታጅ አለብካኒ እግል ትብላዕ ምን ኢትቀድር ለርድል ወእግል ትስተማል። እሊ ሽቅል እሊ ሕነ ምን በዲር ለማድናቱ ወሸቀልናቱ፣ እብ ልምዓት ሕኩማትና ተሀይባና፣ እብ ሕስበት ዲብ ዐድና እንደ እምበ ንትፈረር፣ ከምሰል እነ አካን ካርበ ሌት ተዓውን እንደ እምብል የኒ፣ ምስል ለአካን ምስል ተዓውን ንትፈረር ዲባ፣ ሽቁል ልሙድ ቱ ወማስላጦት ግሩም ለእንሻቄ ቡ ቱ። እት ኤረትርያ ብስር ኬዋ ለአግደ ሕጉዝ እግል ትስዴ ለትትነፈዕ ቡ ብስር ዓዳት ቱ። እት መጅተማዕ ኤረትርያ ኦሮት ነፈር ሕጉዝ አው ግዱዕ ሐቆ ገብአ፣ አብያቱ እብ ኬዋ ልትሸቄ፣ አርዱ እብ ኬዋ ልትሐረስ ወብዕድ። እሎም ስካንመ ለሕበር ወድው ለህለው ኬዋ እግል መንፈዐት ኩሎም ሌጣ እንዴ ገብእ፣ እብ ፍንቱይ ኦሮት ሰዳይት ለለሐዘ ነፈርመ እብ ብስር ኬዋ ሐል ለወዱ እቡ ብስር ቱ። እላ አካን ግራዩ ለህሌት እላ እንርኢ ህሌና፣ ማይ 18 ጥምድ ወላ 20 ጥምድ እንደ ወዐለ ዲባ፣ እብ ዐባይ ሒለት በአዳም፣ ብሒለት አዳም ወበአብዕረት እንደ ሸቄት፣ እሊ ደረጀ እሊ እንደ በጽሐት ሐቆሃ ማይ ብዱሕ መጽአ ወማይ ህቱ አክረበያ ወእስክ ከደን ሸጠያ። ምናመ ህየነይት እንደ ዋሰልና ኢትሐለልና፣ ነህታ ምን ለዐል መቅደረትናመ ምን ገብአት ህየነይት፣ ዲብ አካን ብዕደት እንደ ቀየርና ህየነይት፣ ምና ዋትሓት ማክርዒት፣ እብ 20 ጥምድ ለከለፈት ዲበ አካን ወዴና፣ ሳዐቴን እብ ክላስከቫተር እብ ዶዘር አሽቄነ ዲባ። ፍንሃይ አለ አካን ለግራየ ህሌት ህየነይት ግራሃ ምነ አካን እንደ ቀየርና፣ 30 ጥምድ ለከለሰት ዲበ አካን ዲባ፣ ዮምየን ልትፈረር ዲበ 30 ጥምድ ክልስት ተላ አካን ለእግለ እንርኢ ህሌና። ዲብ ሐጋይ፣ ዲብ ወቅት ጸሓይ እንደ ህሌ ዲቡ፣ ምስትዕዲን ሕና ግንሽቀዩ እንደ ቤልና፣ ዐቢ ኢተርፋ ወንኡሽ ኢተርፋ፣ ያኒ ሽቅልና ከማ እግላ መጤና መምርሒ ለሀበተናቱ፣ ወእዴመ ሀይ እግል ንዋስል እቱ። ወእሊ ያኒ ናይ ወፍሪ ልምዓት እንሻለ ስክ ነሃየቱ እግል ንብጣሕ አመል ብና። ምን ሐዴ በስ እበ መምርሒ መጤናታ ምስትዕዲን እግል ሕና እግል ነአትምማ ንብል። ኬዋ ናይ ክል መዋጥን ተረት ለቡ ሸቅል ቱ። ለናይ ክል ነፈር ተረት ህዬ እብ ጀምዕ ፍገሪት ዐባይ ትወዴ። ሐቴ እደ በና ኢተአጣቅዕ ለልብል መሰል ወቀይ ናይላ እብ ሕበር ለልትሸቄ ካድም ለለርኤ ቱ። እብ ፈርድ ሐል እግል ልርከብ ለኢቀድር መታክል እብ መሻረከት ብዝሓም ልርሄ። ሰበት እሊ፣ ኬዋ ለትፈናተ መታክል ሐል ለወዴ ብስር ምህም ቱ። ዲብ እሊ ዕጨይ መጸና ምን ገብእ፣ ዲብ እሊ ዕጨይ ሰይሰባን፣ ሕነ ቀደም እላ ሐዴ ዐና ለዐመልየት እለ። እብ ኩሉ ልብና ትከበትናሃ። እግልሚ፣ መደረት ብቱ ወመስለሐት ብቱ። ምና መስለሐቱ ለመደረቱ በድሕ። እግልሚ፣ ያኒ፣ ሐንቴሁ ሸዐር ኢበቅል፣ ምስሉ ካልእ ዕጨት ኢትበቅል፣ ፍረያት ብዕድ ምስል ሰይሰባን ኢመጥእኒ። ከቀደም እላ እግል ልብደእ ዐለት እሉ እንደ እብ ኩሉ ልብና ከበትናሁ። ወለመደረት ለናሉ፣ ያኒ፣ ሐቴ መስከብ አራዊት ቱ፣ ካልእት፣ ያኒ፣ ከም አዝመ ለመስል አለርጂክ ቡ፣ ሳልስት፣ ያኒ፣ ሐናኒት ቡ፣ እሊ ለመደረቱ ቱ። ምን መስለሐትና ሰበት ብዲቡ፣ ሕና ብኩሉ አዳፊርና ቀናጥና ዲቡ። ተምሪ ሞሳ ሓደ ነዛ ከተማ ብምሉኡ ገቢጥዋ እዩ ነይሩ። ኣብ መንበሪ ገዛ በል፣ ኣብዚ መስመር ጽርግያታት በል፣ ንሓደጋ ይኹን ንዝተፈላለየ ዘይተደልየ ጸይቅታት ዘስርሕ መሸፈኒ ኮይኑ እዩ ጸኒሑ። እዚ መኸተ ካብዚ፣ እዚ ናይ ልምዓት መደብ ካብ ዝመጽእ ግን፣ ካብ ወርሒ 7 ዕለት 20 ጀሚርና ተታሒዝናዮ። ምናልባት ናይ ከተማ ቀድም ኣቢልና ሒዝናዮ ጸኒሕና ኢና። በብኸባቢኡ ብኮማት ብጉጅለታት እንዳወደብካ ሰሙናዊ መደብ ነይሩ እዩ የጽርዮ ነይሮም። ብሓፈሻዊ እዚ ብዓብዪ እቲ መደብ ምስ መጸ ኸኣ ኩለን ኣብ ኣርባዕተ ሸውዓተ ኮማት እየን ዘለዋ ኣብዚ ሓውሲ ከተማ። በብናተን ኣብ ነፍሲ ወከፍ ኮም፣ ኣብ ትሕቲኤን መራሕቲ መሳርዕ፣ መራሕቲ ጋንታታት ብምቋም ነቲ ስራሕ ካብ ዝበልኩኻ ዕለት ጀሚርና ምስ ህዝባዊ ሰራዊት እንዳተሓባበርና እቲ ካብ ፈሳሽ ጀሚርካ ስጋብ እዚ ከተማ መገዲ ኣስመራ ዝነበረ ብዓይኒ ዝረአ እዩ። ምስክር ዘድልዮ ኣይኮነን። እቲ ከተማ እንታይ ነይሩ ትማሊ፣ ሕጂ እንታይ ኣሎ፣ ዝኾነ ሰብ ርዱእ እዩ። ጸሪግና ኣለና። ካልኣይ ከኣ በዚ ናይ ሽዕብ መስመር፣ እዚ መስመር ብኣርባዕተ እዩ ዘለዋ። እዚ ብሰለስተ ብኣርባዕተ መስመር ዘለዋ ከተማ እያ እዚኣ፣ ናይ መጓዓዝያ መስመር እያ። ሸፊንዎ ዝነበረ ኩሉ ንሓደጋ በዚ መገዲ ናይ ሽዕብ፣ መገዲ ሽዕብ ዘሎ ረኣኻዮ፣ በዚ ከኣ መገዲ ኣስመራ ባጽዕ ዘሎ፣ በዚ ብሰለስቲኡ ሸፊንና እንደገና ኣብ ነፍሲ ወከፍ ከባቢ ዘሎ ክጸሪ ከም ዘለዎ፣ ኣብ ኣብያተ ትምህርቲ ከባቢ ድዩ ኣብ ሕክምና ዘሎ ድኣ ብጋንታታት ማእቶት ጌርና ስራሕ ዝረኣኻዮ ካብ ንግሆ ሰዓት 5 ስጋብ ሰዓት 10 ኣብዚ ህዝቢ ነዚ ሙቐት ተጻዊሩ ኣብ ስራሕ እዚ ተሳቲፉ ይርከብ። ኬዋ መታክል እግል ተአርሀ እቡ ለልትሐዘ ብስር ሌጣ ኢኮን። ኦሮት ሀደፍ እግል ተሐቅቅ ናይ ሕበር ካድም ለልሐዘ አሽቃልመ ሀላ። ሽርከት ለትብል ፍክረት ርኤና ምን ገብእ፣ በይንካ እግል ትሰርግሎ ለኢትቀድር ሽቅል ምስል እንደ ገአካ፣ ኦሮት ዐቢ ወቀይ እግል ተአውቄ ወናይ ሕበር ፍገሪት እግል ትርከብ ለትትነፈዕ እቡ ብስር መትሰዳዳይ ቱ። እሊ እሎም ስካን ወዱ ለህለው ኬዋመ እብ በይን ለኢገብእ ካድም እብ ሕበር ፍገሪት እግል ልርከቦ ምኑ ወዱ ለህለው ብስር ቱ። ሰለስተ ጥቕሚ ኣለና። ሓደ መሬትና ይድንደል ኣሎ። ካልኣይ ፍግረ መሬት ነቲ ቦታታት ነቲ ናይ ሕርሻ መሬት ከይተረፈ ይድንደል። ካልእ ቡን ጥልያን ወሪስና ዝጸንሐ ሕጂ መዓልቡ ይፍለጥ ኣሎ። ምኽንያቱ ኣዝዩ እዩ ኣብዚ ከባቢ እዚ ዘይተኣደነ ቡን ጥልያን ጸኒሑ፣ ወላ ነዚ ድፋዓት ዝነበረ ናይ ታሪክ ቦታታት ከይተረፈ መሕለፊ ተሳኢንዎ። ቅድሚ ሕጂ ብዝሓለፈ ዓመት ክመጹ ከለዉ ነዚ ታቤላታት ክትከል ብህዝባዊ ሰራዊት ክንነቕንቖ ኣይከኣልናን። ሕጂ ግን በዚ ሓያል ህዝቢ ብጣዕሚ እዩ ተሰላሲሉ ነዚ ስራሕ እዚ። ሕጂ እዚ እቲ ህዝቢ በቲ እንጀራ ኣለዎ፣ በቲ መሬት፣ ፍግረ መሬት ይከላኸል ኣሎ፣ በቲ ኸኣ ነቲ ናይ ሕርሻ መሬቱ ኸኣ ንእግረ መገዱ ኸኣ ኣዝዩ ሰለስተ ዓይነት ረብሓ እዩ ዘለና ንሕና። ሓደ ዓይነት ረብሓ እውን ኣይኮነን መሰረታዊ። መሳልሕ ብድሕሪ ኢና ምኑ እሊ ሰማንት ልንሸቅዩ እሊ ፋሳት ወዳባት አፍራዳት ወኩሉ ታብዓት ወእንስ ንኡሽ መን ልዕሊ ዕድመ ለሀላ ኩሉ ዲቡ ፈረረ ለዐለ። ልፈረር እንደ ሀላ ለመስለሐቱ ድግል ንበል እንቃድር ምን ሐናኒት ሰላም እንረክብ ደርእቲ ናይ እሊ ምድር ለባቀል ለህጫይ እሊ ወላ ደሪእ ምስል ይገይስ እትሊ ምድር። ከሊ ለእሪ ጣንጦ እቡ ንኡሹ ዓፉ ኩሉ ሕማማት ወደ ዲብና ዐለ። ምን ደዓም ቀደም እሊ ሸቀል ለበገስነ ዲቡ አንፈት ርኢነ ምኑ። እደ እሊ ሸቀል እሊ ሐቆ ረከብነ ሄኒ በዐቢሁ ከበትናሁ ብልብነ ከበትነ። እንስ ወታብዓት ሓምቅ ወሓይስ ለኢተረፍነ እሊ አዳም ኩሉ ሰለስ መስመር ጣብጥ አለ። መስመር አስመረ ለገይስ፣ መስመር ባጤ ለገይስ፣ መስመር ሽዕብ ለገይስ። ከምሰል ርኢኩሙ። ገቢል ናይ ሕበር ሸቅል እግል ልሰርግል እግል ልትነዘም ወጅብ። እሊ በህለት ለትነዝሞ ጀሀት ለሐዜ። ክም እዳራት፣ መሓብር፣ መነዘማት ወመአሰሳት ለመስለ መጃምዕ ሄኒ እት ነዘሞት ገቢል ተረት ዐባይ በን። ለተአወቀ እዳረት ገቢል እንደ ነዘመት ተአወቀ። እዳረት ሐዋኒት ለቡ ገቢል ህዬ እግል ለአውቄ በክት ኢረክብኒ። እብል አሳስ ህዬ ዶር እዳራት እት ኬዋ ውቅል ገብእ። ብጋንታታት ኢና ወዲብናዮ። እቲ ጋንታታት ክንውድቦ ከለና ኸኣ ኣብ ኣርባዕተ ጋንታ እዚአን ወዲብናየን። ኣብ ታሕታይ ከኣ ክልተ ጋንታ ወዲብና። ጠቕላላ ኣብ ክልቲኡ ደንጎሎ ሽዱሽተ ጋንታታት ወዲብናየን። በዚ ኸኣ ካብ መራሒ መስርዕ ስጋዕ መራሒ ጋንታ ዘለዉ ብኦም ሓለፍቲ በቲ ናይ ህዝባዊ ሰራዊት ምስቲ ህዝቢ ሓይልታት ማእቶትን ኩሉ ጠራሪፍና ነስርሕ ኣለና። ዝጀመርናሉ ዕለት ብዕለት 20 ጀሚርና፣ ካብ ዕለት 20 ስጋዕ ሕጂ፣ ካብ ዕለት 20 ወርሒ 7 ጀሚርና ኸኣ ስጋዕ ሕጂ ጽቡቕ ይሰላሰል ኣሎ። እቲ ስራሕ ብጣዕሚ እቲ ህዝቢ ምስቲ ስራሕ ብምግቢ ዘምጽኦ መንግስቲ፣ በቲ ዘምጸልና መንግስቲ ሓበሬታ ብጣዕሚ እቲ ህዝቢ ኸኣ ሓያል ህዝቢ እዩ። በዚ ትሪኦ ዘለኻ ስጋዕ ታሕቲ፣ በዚ እውን ብጽርግያ ዝመስል ብኹሉ በቲ ዝተኣዘዞ መንገዲ እንዳኸደ ተወሃሂዱ ይሰርሖ ኣሎ እቲ ስራሕ። ለመንጠቀ ሰባይ ሕድ ሊረአይ ዓላኒ ጽልመት ናይ ዓምዕል ግልብብት ዓለት። እብሊ ሴሰባን፣ ውሊ ሴሰባን፣ ሓቲ ዮም ወሰበልካ ምገ ፈጂር እንደ ባቅለል ኣጻብሕ፣ ከምሰል ሞግሰ ገብእ ኢሉ ኣለ። ኣዚ ሕና ምና ኣቅሩድን ሓፍሩ ኣለና። እብ ኣዋጅ ናይለ ሕኩመት እንደ ገየስና፣ እባ ማምርሒ እንደ ገየስና፣ እስክ ህቱ በደ፣ ሕና ብጉሳም እግሉ ህሌለ። መሰለን፣ እሊ ዲብ እብላካ፣ ኣዳም ለሓ ለበዓለ ሰልፈ ለግሩብ መርሓ ህቱ ትክ እንደ ቤለ ይመርሓ ምን ገብእ፣ ተስሓር ተቃብል ወገሌሃ ልጻደፍ ወገሌሃ መልሻረ ወተርፍ። እትለ እዚ ለኢዳረት ባረከላሁ ፊሃ ምስል እሎም እግሎም ዘከርኮ እግልካ ትካላተ መንግስቲ ፖሊስ እለው፣ ናይ ህዝባዊ ሰራዊት እለው፣ ናይ ዲበላ ዓድለ ነብሮ ወዲበላ ዓድለ እለው ብርጌድ ልትማርሑ እሎም መሻሪኪን ናይና ወዲብ እሊ ከባቢና ለህላየ ትካላት ከምሰል ኩባንያ ገዳም ዓባይ ኩባንያ ዶዘር ምን ሐዘ ዶዘር፣ ቦክሌን ምን ሐዘ ቦክሌን፣ ኣባላት ምን ሐዘ ኣባላት፣ ክኢላ ምን ሐዘ ክኢላ፣ እብ ኩሉ ሳዒዱን። እዳረት ዋቅየትመ ገቢል ስቡል ተሐዜ። እሎም ስካንመ ሊካ አው አትናያት እዳረት ለለሐዙ ኢኮን። ኬዋ ቀደም መትአሳስ እዳራት ክም ዓዳት ሸቁ እቡ ለጸንሐው ብስር ሰበት ቱ ወመትሐሳር እዳረት ሰበት ረክቦ እት ሽቅሎም ስርጉላም ቶም። ምርወት እንደ ትበገሰ ለሸዐብ እሊ ዮም እግል ሐዲስ ምና ካማት በህላ ህለ እግል እርከብ ወፈጅርመ ህዬኒ ለአርደት እንደ ሰቴት እግል እርከብ እንደ ቤለ ዐምዒቱ እንደ አስራቱ ሸቃለ ከኦኑ ለአርደ ሐፋነት ህሌት ከመ ትርእዋ ህሌት። ሐፋነት ህሌት። ከጅህድ መራ ሸዲድ ሀላ፣ እብ ሰሙድ ለሸቀ ሀላ ለሸዐብ እሊ። ሸቀ ህለው፣ ወእንሻላ ንሰርገል ወስርጉላም ህሌነ ከማን። ዐላ ኩለ ሓል፣ ያኒ፣ ረቢ ረሐመት ለሀበና፣ ድላም ረከብና እንገብእ፣ እንሻላ ዲብ ወቀት መውስም ዘሪእ ህሌነ እዚ። እንሻላ ግን ንሰርገል ቱ ወዕዉታም ህሌና፣ ወባመ ጅህድ ለሕኩማትና ወዴቱ፣ ብዶሕ ተዓውን ሀላ ለሕኩማትና ለሀበተናቱ። ያኒ፣ እብሊ ስራሕ መግቢ ለልብል፣ ያኒ፣ ለሸዐብ እሊ ሰሙድ ሀላ እሉ፣ ቀደም እለ ሰበት ለእሙር ምኑ፣ ግረ እላመ ሰእየቱ ሰበት ሀላ እሉ፣ ያኒ፣ ሸቀ ሀላ። እግል ዮም ወእግል ፈጅር። እግል ፈጅር እንደ ዘርአና እግል ንብላዕ፣ ወእግል ዮም መ ሄነ ለትትበህል ሓጀት ልእንስያ፣ ለአዳም እሊ ሸቀ ሀላ፣ ብሰሙድ ሸቀ ሀላ፣ እግል አርደቱ እግል ለስልሐ። ባዕሉ ይወጽእ ኣሎ ተረዲእዎ። ተምሪ ሙሳ ካብ ጥቕሙ ጉድኣቱ ይበዝሕ ምዃኑ ተረዲእዎ፣ ባዕሉ ንግሆ ንግሆ ይጸርግ ኣሎ፣ ኣዝዩ ይወጽእ ኣሎ። ኣዝዩ ነቲ ስራሕ ብዕቱብ ይሳተፎ ኣሎ። ብዕቱብ ይሳተፎ ኣሎ። ዋላ ኣብቲ ብዘይካ እዚ ናይ ልምዓት እውን ኣብ ዝበልኩኻ ቅድም ኣቢለ ብጋንታታት ማእቶት ኣቒምና ኣብ ሰሙን ክልተ ግዜ ነካይዶ። ኣብኡ እውን ብዕቱብ ሒዝዎ ነይሩ። ሕጂ ጥቕሙን ጉድኣቱን ተረዲኡ። ምኽንያቱ ገጽ ንገጽ ኣይረኣይን ነይሩ። ዋላ ኣብቲ ኣተግደፊኣ እንታይ ኣይፈልጣን ነይሩ እቲ ጎረቤት። ስለዚ ሕጂ ግን ብዕቱብ ካብ ንሕዞ ካብ ዝበልኩኻ 2019 ወርሒ 7 ከባቢ ጀሚሩ ተረዲእዎ። ሕጂ እሞ ንምጥፋእ ተምሪ ሙሳ ተዓጢቑሉ እዩ ዘሎ እዚ ነባሪ ህዝቢ ናይ ሓውሲ ከተማ። እባ ስካን እታ ለገብእ ካድም ዶር አዋልድ አንሳት ዐቢ ቱ። እት ዐድና እምበል አዋልድ አንሳት ለልትዐወት ካድም ይሀላኒ። ለሸቅልመ እት አድብር ወሳሳት እንደ ፈገርካ፣ ክምሰልሁመ ሐፋነት እት ትክህል ለገብእ ካድም ቱ። እግል እሊመ አዋልድ አንሳት እብ ኩለ ሒለተን ከድማቱ ህለያ። ምኽባዱ ከቢድ እዩ። ዝያዳ ኣብተን ደቂ ኣንስትዮ ኣዝዩ ከቢድ እዩ። ግን ሓዊሱ ደቂ ተባዕትዮ ብዝሕ እውን ስለ ዘለዎን ንሳተን እውን ልዕሊኦም እየን ተዓጻጺፈን ዝሰርሓ። እተን ደቂ ኣንስትዮ እውን ኣዝዩ ዝለዓለ ሓይሊ ኣለወን። ብጣዕሚ እዩ ዝገርመካ፣ እቲ ኣእማን ገናጺለን ከምዚ ኣብቲ ቡን ጥልያን ኣትየን ክሰርሓ ከለዋ ብጣዕሚ ንባዕልኻ ከማን ይድንጽወካ እዩ። እዚ ብጣዕሚ እቲ ስራሕ ልምዲ ኣለዎ። እቲ ህዝቢ ሓያል ህዝቢ እዩ። እዚ ህዝቢ እዚ ኸዓ ጥራይ ሕጂ እቲ ንዕኡ ዝድለ እዩ ቀረብ ዘድልዮ እምበር፣ እዚ ህዝቢ ሓያል እዩ። ንመጻኢ እውን ኣዝዩ ተስፋ ዘለዎ እዩ። ብድልየት እዩ ኸዓ ነዚ ስራሕ እዚ ተበጊስሉ። እቲ መንግስቲ ምስ ኣምጽኦ ኣዝዩ ብድልየት እዩ ተበጊስሉ እዚ ህዝቢ። ይህ ኣለዎ፣ እዝን እዝን ዝብል የለን። ኣብ ዝበልካዮ ኸዓ እዚኣን እዚኣን ስራሕ እያ ተልካዮ ሰሪሑ እዩ ዝኸይድ። ናይ ደቂ ኣንስትዮ ጻዕሪ ኣነ ካብ ደቂ ተባዕትዮ ንላዕሊ ኢለ እየ ከማን ዝገልጾ። ከመይ ተይልካኒ፣ ብፍላይ ኣብዚ ዓዲ እሰን እየን እተን ዝበዝሓ፣ እሰን እየን ከኣ እቲ ስራሕ ዘድምቖ ዘለዋ፣ ምስኦም ተሓጋጊዘን ማለት እዩ። ስለዚ እቲ ስራሕ ብጣዕሚ ጽቡቕ ኣሎ፣ ኣድማዒ ኣሎ ኢለ እየ ኣነ ዝሓስብ። ነካይዶ ዘለና ስራሕ በዚ ከባቢ ፋልጊንዳ ኮይኑ ቸክዳም ዝሰራሕናያ ኣላ። ስለዚ እቲ ሓመድን ማይን ምዕቃብ ከትርታት፣ ዛላታት በዚ ላዕሊ ዝወረደ ንሩባታት ገጽናን ታሕቲ ገጽና እንዳኸድና ንገብር ኣለና። ፍገሪት ሰኔት እግል ዝያድ ወቀይ ሒለት ለትወስክ ቅወት ተ። እሎም ስካን ህዬ ለእሉ ሸቆ ህለው ካድም ምን ጽባብሖም ፍገሪት ልርኡ እቱ ሰበት ህለው ግረ እላመ ኬዋ እግል ለአተላሉ ንየት ክም ቦም ሸርሖ። ሸቀል እሊ ሕነ አልሐምዱሊላህ ምን ተህየብናሁ ሸህር 7 ዮም 20 አስተብዴና ኢላ ዮምና ሃዛ እንዴ እንታጁ ይንሬ ጠጎባም ህሌና። እባ ሕኩመትና ሀባተናቱ ጠጎባም ህሌና። ወረቢ ስያም ሕና ረሐመት ከሬ ዲብ እንገብእ ከም እንጣግብ ማዕሩፍ ቱ። ዲብ እንሻቄ ምን ዐግም እንዴ አስተብዴና ጅዋት እርድ አትያም ህሌና። ለለትቃደራና እንሻቀዩ ህሌና። አማክን ለኢትቃደራና ሕኩመትና ከማ ለማት ሀረሰት እግልና እዴማ አማክን ዶደራት ለለትሐደ ሀላ። ምን ክልአትና ወለዐል እቱ ክትርሐመና ከማ በዲር ለማት ሀረሰት እግልና እበ ለትቃደር ሸይ ማሽናት ክትርድአና እላ ፊነ ናየት። ኬወ ሕና ፍዕለን ዲብ ገርሀትና እንወድዩ፣ ዲብ ቤትና እንወድዩ እግል ሕጉዝ ኬወ እቡ ቤቱ ነአራቴ ወገርሀቱ ነሀርም ወገርሀቱ ነሐርስ ኬወ ምን በዲር ምን አብዕቦታ ለጸንሐነ ሰበት ገአ ናይ በዲርና ቱ። እሊ እብ አተላላይ ህዬኒ ዲብ እላ ጋሕቴላይ ገብእ ለሀላ ዲብ እሊ ሴሰባን ሙምክን ዮም ዓመት እብ ዕቱብ ረአ ምስላ ዝሩፍ ናይለ መርሐለት ለእምጽእታ ለህሌት አዳም ኩሉ ፋዲ ሀለ ወዓጥል ሀለ ወኩሉ እግል አብደዮት ናዩ ብጉስ ሀለ እብ አዋጅ ናይ ሕኩመት ምነ ዐድ እንዴ አስተብዴነ እት ንኡስ ዞባ ክእት ዞባ ምጻእ ክእብ ደረጃ ሀገር ርኢናሁ ምን ገብእ እሊ ሴሰባን እምበል መደረት ሐቴ እሉ ዲቡ ሕናመ ህዬ እግል እለ መደረት እለ ምነ ስጋድነ ትትከሬ በዲር ዕንዶቃመ ለዐልነ ወእስክ አዜ ዕንዶቃመ ለህሌነ። እላ ዝያድ እግል ልሽቀው ለቦም ታንየት እት መዓል እግል ትውዓል ላኪን፣ ምን ቅድረቶም ወለዐል ለገአ ሽቅል እግል ለአትምሞ ሰዳይት ክምሰል ተአትሐዝዮም እሙር ወሕቡር ቱ። ሰበት እሊ፣ ለትከስሳ ጀህት በሊስ ሻፍግ እግል ተሀብ ቱ ወጅብ። ሰበቡ፣ ገቢል እት አትናየቶት ዶር ዐቢ ሰበት ወዴ። እሊ 350 ልትበል ህላ፣ ያኒ እስክ እደ ለኢሻቃ ክትበሉ፣ እንተ እላ ሻቄኮ እንደ ትብል፣ ውሒድ መጽኢ ምና ሻቄህ ለዐልከ ነሲእ። ወስክ ከማን ዲብከ፣ ወስክመ ዲብከ እላመ ኢንቆያን፣ እምበላመ ነቅሱ ህሌና ወእንሸቂ ህሌና እምብል፣ እንሸቄ ወምን ጀዲድ ውሒድ መጽኢ ወነሲእ ምኑ፣ ለወስክ እት ደረጀ ህላ ወላ ለአነቅስ። መምክን አማክን እኩይ ለዐላ ወለሰና ከለጠፋ አክል አድሕድ ህላ። ሰኒ ለዐለ ዲብ እንቱ ለአክል ሀለ በርዱ በለ። እሊ ያኒ እንደ ኬን ወሰር እንደ ልትገላወጥ ለገይስ ሰበቱ፣ መዕናሃ ያኒ ዲብ ሽቁል ጀርፍ ክነ ትርእዋ ሌኩም። ያኒ ለሀት ሸቅያ ወለሀት ሰኔ ወለሀት አሰንያ ወለሀት አከም ከምን ጀዲድ እብሊ ለገይስ ያኒ መናበረት ናይ ሽቁል ትልበለቱ። መናበረት ናይ እሊ አርድ ከምሰሊ ክልቀቱ ሰበቱ፣ ያኒ ዲቡ ክል አሂድ ግምት አው ገምጋም ግልሀዋ ይቀድርኒ። ሐር አዳም ካፊ ኢኮን፣ ለአኑ እበ ሒለተ ብና ወላ እንቀድራ ለእንወድዩ ወአድያሙ ህሌና፣ ሰደይት ወመዓወነት ሄነይ ናይ ሕኩማትና እግል ኢትፈንቴና ሄነይት አዴመ ሰእያትና ነንቀድም። እለን ሰዳይት ማሽኔሪ እግል ልውደያ ሰእየት ለትገብእ እተን ናይ ብሕታ ልግብኣ አው ናይ ሕኩመት መአሰሳት፣ እት ገሌ ኬዋ ለልሰርገል እቱ ባካት ለህለያ ዶረን ወድያ። ብዝሓም ኬዋ እት ወዱ ሰዳይት ማሽኔሪ ለኢረክቦ ክም ህለው እት ወግም አተዮት ላኪን ደሩሪ ቱ። ሰበት እሊ እግል ዝያድ ካድም ሰዳይት ማሽኔሪ እት ወቅታ እግል ትትረከብ ምህም ወሴድያይ ቱ። እሊ ዐድ እሊ ምን ሴሰባን ልግባእ፣ ምን ብዕድ ልግባእ፣ ዲብላ ምስልነ ለሻርኮ ዐለው፣ ምስልነ ለልጻወሩ ዐለው፣ ወዲብ እሊ ጃህዶ ለዐለው ከማን፣ ሕና ለፈድሎም እግል ንንሰዩ እግል ንራስዑ ይአለብናኒ። አምር ለከ ምን ብዳየተን ቀደም ክለ ሰነት ለአስተብደው እሎም 61 ዐለው፣ ያኒ ክፍል ሰራዊት ምስልነ ሹርካም ቶም እትሊ ልምዓት ወእትሊ አብደዮት ናይ እሊ ዕጨይ። ምስሉመ ህዬኒ እሎም 53 ወ55 ወ22 እሊ ክፍል ሰራዊታት እሊ ኩሉ ምስልነ ሻረከ። አዜ ብተሕዲድ ህዬ እለ መንጠቀት እለ አዜ እሎም ናይ ዞባዊ ሰራዊት ህለው፣ ናይ ፖሊስ ህለው፣ ናይ ሕክምና ህለው፣ ናይ መድረሰት ህለው፣ ኩሉ ትካላት ለሕኩመት ምስልነ ቃርጽ ሀለ። ወለዐድ ዐቢሁ ወንኡሹ ሕሙሙ ሕያዩ ብጉስ ሀለ እግል እሊ መሰረቱ ለአብዱ። ንሕና ምስለ ምምሕዳርና ላሊ ወአምዕል ኢሰከምናን። መራቀበት ምን ምምሕዳር፣ ምን ናይ ዞበ ሰራዊት ናይ ብርጌድ ደረጀት ምክልካል፣ ኩሉ ሰዳይት እንደ ሳደ ዲቡ እለ መርሐለት እለ ባጽሕ ሀለ። እለ ህኒ እንደ እንበጤሕ ለሸዐብ እሊ ህኒ ተስፋ ቡ ወወል ሐቴ ምን ረቢ ወሐቴ ምነ ሕኩመቱ። ለሺእ መራሒ ሰኒ እዳረት እባ ትመርሐ ምን ገብእ ከምሰል እሊ ሸቀል እሊ ለመስል መርሐለት ቀጤዕ። ከሄነ ለሸቀል እሊ ገብአ ምን ገብእ እብ ልብነ ሰበት ከበትናሁ ለሰልፉ እት ብጉሳም ህሌነ ወከለስናሁመ እምብል ይህሌናኒ። እሎም ስካን እት ሕፍዘት ማይ ወጨበል እብ ዓመት፣ እት ነዳፈት ድዋር ወለመስሉ ብዕድ ነሻጣት ወድዎ ለህለው ካድም ዐውቴ ሰጅል ክም ሀላ ልትአመር። ለስካንማ ፍረ ተዕበቶም እብ ዛህር ልርኡ ሰበት ህለው፣ እንደ ትናየተው እግል ዝያድ ካድም ኩምኩማም ህለው። ሕነ እብሊ ኬዋ አልሐምዱሊላህ ብዙሕ እብኡታም ህሌና። ለዐግም ለልትበህል ምን ለዐል ዲብ እሊ ማይ እት ከብድ ግራህ ለለአቴ ተዕዋትና ቡ እውትያሙ ህሌነ። ሐታ ካን ዐግም ሸባክ ሽንራይ ለትትበህል እብለ ምፍጋር ጸሓይ ለህሌት እግለ ምን ሒላትና ወበረ ሰበት ገብአት እግል ማሽን ወሕኩመትና እግል ትሳይዳና እግለ ሓድጋም ህሌና። ወእሊ ዕዉታም ህሌና ነኣይሽ እትሊ ከብደ ግራህ ምን ተሐት ታርፍ ለሀላ እብ አብዕረት ከምሰልነ ልሻቄ ወእብ ማሽንመ ለልሻቄ ሀላ ዲቡ። ወዐግም ለልሻቄ ምን ለዐል መሓት ዲብ ከብድ ዐድ ገለ ለአቴ ሸቄናሁ አልሐምዱሊላህ። እቲ ካብዚ ወርሒ 7 ጌርናዮ ዘለና፣ እዚ ትሪኦ ዘለኻ እዩ። በዚ ብሸነኽ ጎልጎል ፊት ኦክናን ዝነበረ ተምሪ ሙሳ ማእለያ የብሉን። እቲ ጎልጎል ንዕዳጋ ኢልና ፈቲናዮ ዝነበርና ቦታ፣ ናይ ዕዳጋ ኢልና ዕዳጋ ሰሉስ ኢልና ኣውፂእናሉ ዝነበርና ቦታ ብምሉኡ ገሪቡ ነይሩ። ንሱ ኣብኡ ወፊርናዮ። እንደገና እዚ ኩሉ ትሪኦ ዘለኻ መገዲ ሽዕብ ጎላጉል ትሪኦ ዘለኻ ብምሉኡ ንዓዲ ዕለ ሴፍኔት መስርሒ ዝኸይድ ዘሎ ቦታ ብምሉኡ እዚ ተሸፊኑ እዩ ነይሩ። ነዚ ዕዉት ስራሕ እየ ዝብሎ ኣነ። በዚ ህዝቢ እዚ ምስዚ ሙቐት ካብ ሰዓት 5 ተበጊሱ ስጋብ ሰዓት 10 እዩ እዚ ሰርፊ። ሰብኣይ ይኹን ሰበይቲ ይኹን ኣብ ስራሕ እዚ፣ እቲ ህዝባዊ ሰራዊት ይኹን ኣሎ፣ እቲ ናይ ሕርሻ ክኢላ ኣሎ፣ እንዳተወሃሃድካ ነቲ ስራሕ ነካይዶ ኣለና። እሊ እብ ዓመት እት ሙዴርየት ግንዳዕ ገብእ ለሀለ ወራታት፣ እት ሕፍዘት ዕጨይ ዶር ዐቢ እግል ልውደ ለቀድር ወራት ቱ። ለገብእ ሀላ ብንየት አሸረዓት ወአክረት፣ አብደዮት ሴሰማን ወብዕድ ህዬ እግል ሸትል ዕጨይ ገበይ ለከስት ቱ። ንሕና ሕጂ እቲ ተምሪ ሙሳ ሓደ ካብ ስሩ እንዲና ነጥፍኦ ዘለና ንብል ዘለና፣ ካብ መሰረቱ ካብቲ ነታ መሰረት ነጥፍኣ ኣለና፣ ነታ መሰረት ኣጥፊእና ሓዊ ጌርና ነቃጽል ኣለና። ንሕና ሕጂ እውን ዋላ እዚ መደብ ናይ ልምዓት ተብለ እቲ ጋንታታት ማእቶት ዘለዋ ናይቲ ከተማ ቀጻልነት ኣብ ሰሙን ክልተ ግዜ ነውፍሮ ኢና። እቲ መደብ ዝነበርና ከዓ ክንቅጽሎ ኢና። እዚ ተምሪ ሙሳ ምስ ኣጥፋእና እውን ኣብ ዓዲ ሙቐት ገረብ ወሳኒ ስለ ዝኾነ ካብ መደበር ፈልሲ ኣምጺእካ እውን ብገረብ ክንትኮ ኢና። ብፍላይ ኣብ ኣፍ ገዛ ዝነበረ ተምሪ ሙሳ ብገረብ ክንትኮ ኢና። ምኽንያቱ ገረብ ኣብ ሙቐት ዓዲ ክልተ ነገር ይጠቕመካ። ሓደ ጽላል ይኾነካ፣ ካልኣይ ነቲ ተምሪ ሙሳ ኣጥፊእካ ሓምላይ ነቲ ከተማ ትገርሞ ኣለኻ ነቲ ከተማ። እዚ እውን እቲ ምምሕዳር ሓውሲ ከተማ ከም መደብ ሒዝዎ ኣሎ። ኣብዚ ወርሒ 10 ክራማት ናይዚ ቦታ ምስ ጀመረ መደበር ፈልሲ ኣምጺእካ ነፍሲ ወከፍ ከባቢ ፈልሲ ክትተክል ከም ዘለዋ ተምሪ ሙሳ፣ ምኽንያቱ ገጽ ንገጽ ዘይረኣየሉ ሰዓት እዮም ነይሮም። ጎረቤት ንጎረቤትስ ኣይፋለጡን ነይሮም። ኣብዚ ሕጂ ካብ 2019 ወርሒ 6 7 ዝሓዝናዮ መደብ ግን ከምዚ ጸርዩልና ኣለካ። 100 ካብ 100 ጸርዩልና እኳ እንተዘይተዘነና፣ ካብቲ ዝነበሮ ግን 80 ካብ ሚእቲ ደሓን እዩ። እቲ 20 ሚእታዊት ተሪፉና ዘሎ ሕጂ ክንቅጽሎ ኢና። ከም ቀጻልነት እውን ክንቃለሶ ኢና። ያለ ዓግም እሊ ማዕናሃ 300 መትር ገብእ ቅራር ቀይሕ ለትትበህል። እላ ብሒለት አዳም ወሒለት አብዕረት እቡ በዲር ማ ተሓይላና ዐለት ዮም ዓመት ሄነ እስክ አንስ ይሐዳግና። እላ እግል ትሻቀቅ ቀድረት ወማይ ዲብ ብላድ ግልኢታ። ሐቆ አቴና መሰጊት ሀለ ምን ወትሐት። ወያዕኒ አላፍ ልትበህል ዐግም ለዐባቱ ለሀይማ ኩሉ ሻቀ። አዴመ መዕናሃ እሊ መሰጊት ልእትሩ እሌኩም አወሉ እሊቱ ወአክሩ ምን እለ ወትሐት ከማን ሀለ። ምን እለ ልትቀወት ሀለ። እንደ አምባትና ዲቡ ታምም ለይሀለ ሀለ። ወቱ ብጉሳም ህሌነ ሀለ። ቅራር ቀየለ ልትበህል ነፍሱ ለከአላት ምን ክእለት ግልበት ወአብዕረት ለዐለ ገብአቱ እሊ ሄኒ መዕናሃ ሰዳይት ናይ ሕኩመት ቀደም እላመ ሰዴና ዐለት ወእዴመ ተቀዳሚት እንሸክረ ወተሓሪትመ እዴ እንስእየ። ካልአይት ዮም እትሊ ሽቁልነ ለማጥና ለሀለ ደረር በስ ተዐዋትና ከም ሽቁል እነማ ዐልደ ዮመተ አዳም ማይ ትቡ ልመ የሀለ። አብዕረት ምን ገብእ ዕርደቱ ለትርእዋ ዕንኩም ትርእያ ህሌተ እግልነ ይትሐዱ ወአዳም ለምስልሃ። አልሐምድላህ ለሕኩማና ጅህድ ናይ ሽቁል ወዴትና እዴመ ራድኢት እንስእ ምና ወሓሪት ወድሐንኩም። እለ አካን ለከምሰል እነ ለስብርት ሎህ እግል መከላከሊት ወእግሌ አካን ለእንዲኮን ለአካን ለይግበት እቱንገ መስለሐት አለቡን። እለ አካን ለላዝም እበ ማሽን ናይ ሕኩመት ወበሐይሊ ናይ አዳም ኩሉ እግል ልሻቀ ህለ። አይ፣ በስቱ ሕና ዘ ሕኩመት ነፍሳ ትርእየና ህሌት ተሰምዓና እንሻላ። ወለጠለባትና እንቀድም ህሌና። ከምሰል እለ ደም ወዲ ህሌና፣ ሕና መዕናሃ፣ ያኒ፣ አመል እንደ ወዴና፣ ከምሰል እለ እትለ አካነ ግትደባ በዲባ ለልብል ነዘርያት እግል ሀለ ብዲብ። ወፍዕለን፣ ያኒ፣ ምን ዐቅምና ወለዐል አው ምን ቅድረትና ወለዐል ሰበት ገብአት እስከ ደ፣ ያኒ፣ ከይን ሸካፍና ምነ። እዴመ ንሕና በስ፣ ያኒ፣ አወል፣ ያኒ፣ ለጠለብነ ዲብለ ሕኩመት ዳይመን እግል ንቀድም ብዲብና፣ ወላኪን እስክ መጽኡናመ ወእስክ ወዱ ግና ንሕናመ እግል ንትሐለል ይአለብና ልብል ነዘርያት አለ ግና በሀልት ንሕና። እግል እትለ አካኑ ትግባእ ሕኩመት ትትዓወናና ወሕናመ ክል ሐተ ከብ ሒለተ እሊ ወላመ ማሽነሪም ልረከብ ወበአዳም ጉልበት እሊ ንሀድሹ ልሌነ ልሖጠ ለቅራር ለዐላቱ እሊ ከምሰእኒ ባጥሐላ ወስከ ደ ዲብ ሽቅል ህሌና ወረቢ ልስደ እንሻ።